ສອງອ້າຍນ້ອງເພິ່ນຂະໝັກຂະເໝັ້ນຂາຍກ໋ວຍຕຽວຈ້ະ. ສ່ວນແມ່ກັບພໍ່ຊິໜີທ່ຽວຈ້າມື້ນີ້. ສະບາຍດີຮອບທ່ຽງຈ້າພີ່ນ້ອງ, ສະບາຍດີເບິດສູ່ຜູ້ສູ່ຄົນເດີ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ອາຈາເອ ສະບາຍດີ. ເອົາດີໆແດ່ກວ່າເຮີ້ຍ. ໂອ້ຍ ຈັກວ່າແນວເລີ. ຕົວນີ້ແຫຼະ. ເພິ່ນຂາຍກ໋ວຍຕຽວກັນສອງພີ່ນ້ອງ ພີ່ນ້ອງ. ປ້າບົວຕຽມໄວ້ໃຫ້ແລ້ວ. ໄປໃສກໍໄປໄດ້ແລ້ວຈ້າ. ໃສ່ນ້ຳ. ໄປ ຕາມປ້າບົວລຸງພອນໄປບ້ານເຈ້ສີຈ້າພີ່ນ້ອງ. ໄປສ່ອງໆເບິ່ງເພິ່ນເຮັດຫຍັງກັນ ເສັດແລ້ວຫຼືຍັງລະ. ບໍ່ແມ່ນເພິ່ນເສັດກັນແລ້ວລະບໍ? ນັດກັນໄວ້ແຕ່ມື້ວານວ່າຊິຂຶ້ນໄປເຮັດນ້ຳເຂົ້າປຸ້ນອີ່ຫຍັງຊ່ອຍເພິ່ນຈ້າ. ໄປ ພົບພໍ້ກັນທີ່ບ້ານເຈ້ສີຈ້າພີ່ນ້ອງ. ປະນ້ອງບິກນ້ອງບອຍໄວ້ນີ້ລະ ຂາຍກ໋ວຍຕຽວກອກແກກກອກແກກໄປ. ຮອດແລ້ວພີ່ນ້ອງ. ປ້າ ອອນຊອນໝາກອັນນີ້ເພິ່ນ ໝາກນ້ຳນົມເພິ່ນນີ້ນະພີ່ນ້ອງ ດົກແທ້ດົກວ່າ. ປ້າ ສະອອນເດ້. ມາຮອດແລ້ວຈ້າ. ມາຊົມຮົ້ວຊົມສວນເຈ້ສີ. ພັດແຕ່ເພິ່ນປູກຍັງບໍ່ໄດ້ເຫັນຈັກເທື່ອ. ແລ້ວລະຕິ? ແລ້ວ. ເວົ້າລະວ່າທ່ຽງ. ປ້າ ພີ່ນ້ອງ ເພິ່ນລຽບຮ້ອຍແລ້ວຈ້າ. ພ້ອມກິນເລີຍຈ້າ. ໂອ້ຍ ມາກິນບໍ່ນີ້? ບໍ່ແມ່ນມາຊ່ອຍແລ້ວຂະໜາດນີ້ນະ. ໂອ້ ປານີປະຈຳການຢູ່ນີ້. ພີ່ນ້ອງ ໂພດໂພວ່ານ້ຳເຂົ້າປຸ້ນ. ເບິ່ງໝໍ້ ເບິ່ງໝໍ້ ເບິ່ງໝໍ້ຊະກ່ອນພີ່ນ້ອງ. ປ້າ ສຸດຍອດ ສຸດຍອດ. ເຂົ້າເຈັດໝາກ ກະທິຂອງໃຫຍ່ສາມ ໄກ່ສາມໂຕ. ສຽງຫຍັງ? ນ້ຳ. ເອີ ໄກ່ສາມໂຕ. ປ້າ ໄກ່ສາມໂຕ ຂາຍ ໂອ້ຕົວ ໂອ້ຕົວ ພີ່ນ້ອງ ເປັນຕາແຊບຄັກ. ໄກ່ 2 ໂລຈ້າ. ເຊື່ອຝີມື ຢ່າເຂົ້າເຊື່ອ ປານີຈ້າ ກິນຊະກ່ອນ. ເຊື່ອກິນຍາມໃດກໍບໍ່ເຄີຍຜິດຫວັງ ພີ່ນ້ອງເອີຍ. ອີ່ຫຼີອີ່ຫຼໍ ເພິ່ນນະມີຝີມືດ້ານນີ້ອີ່ຫຼີຫຼໍໃດ໋. ແຊບ ແຊບແທ້ແຊບວ່າ. ເບິ່ງແດ່ຊິ ຂະໜາດຍັງຮ້ອນເດ້ນີ້ເນາະ. ເອີ ມັນຍັງຮ້ອນ. ບັດເຢັນນີ້ອອກສີກວ່ານີ້ພີ່ນ້ອງ. ແຫ້ງແລ້ວນີ້ນະ. ມະພ້າວບໍ່ຢາກມັນປານໃດ. ມະພ້າວສົດບໍ່? ມະພ້າວສົດນະ ເຈັດໝາກ. ກະທິສາມກ່ອງໃຫຍ່. ຜູ້ ກະທິກ່ອງສາມກ່ອງໃຫຍ່ ກະມະພ້າວອີກເຈັດລູກຢູ່ໃນນີ້ພີ່ນ້ອງ. ປ້າ ມະພ້າວໝາກແລ້ວມັນບໍ່ຢາກມັນຄັກ. ມັນເປັນແນວໃດເນາະ ມະພ້າວເຮົາປີນີ້ນະເນາະ. ມັນບໍ່ໄດ້ຢາກມັນໃດ ມັນບໍ່ຢາກສົມບູນ. ຄັນຂອງປ້າຊຽງນະ ມັນຂອງລາວນະ ມັນໝົດແລ້ວເດ້. ອໍ ຂອງຂ້ອຍນະກໍບໍ່ເປັນ ມະພ້າວປີນີ້ນະ. ນ້ຳເຂົານັ້ນນີ້. ສຳລັບດຽວນີ້ນະ ຍັງບໍ່ພໍຕີນໄກ່. ມື້ນີ້ນະ ຖືໄດ້ວ່າງົດລົງຕະຫຼາດ 4 ໂລແລ້ວ ຄັນຊິ ຕີນໄກ່ນະ. ມື້ອື່ນເອົາມາຕົ້ມຊະອີກ. ເປັນຫັ້ນແຫຼະ ເຮົາຕົ້ມແລ້ວ. ເອີ ເຮົາຕົ້ມລຽບຮ້ອຍ ຕົ້ມໃສ່ຂ່າຕະໄຄໃບມະກູດເດ້. ຕົ້ມແລ້ວກໍເຮົາກໍເອົາແຕ່ ຕັກອອກເທື່ອດຽວນີ້ ຊຸມເພິ່ນກິນແລ້ວເຮົາຈັ່ງບໍ່ໄດ້ຕັກເດ້. ແມ່ນໆ ນີ້ຂອງແນວເຈ້ສີເວົ້າແລ້ວວ່າທ່ຽງບ່າຍໆໄປຈັ່ງຊິເລີ່ມເຮັດ ເພິ່ນວ່າ. ຂ້ອຍໄດ້ເຂົ້າຄົວແລ້ວຄື ນ້ອງກໍອອກມາແດ່. ແຕ່ວ່າບົວກໍເລີຍວ່າ ເອີ ຕອນເຊົ້າເລີຍ ນ້ອງໄຟຂ້ອຍແຮງວ່າໝໍ້ນ້ອຍນີ້ນະ ໝໍ້ຍັງນ້ອຍລາວວ່າ. ແມ່ນຫັ້ນແຫຼະ ພັກພວກເພິ່ນຫຼາຍແທ້ເນາະ ໝູ່ເພິ່ນໝູ່ໂຕເນາະ ບໍ່ວ່າແຫຼະ. ມັນບຸນ ບຸນສິນ. ວ້າວ ສຸດຍອດພີ່ນ້ອງ. ໄປ ກິນນຳກັນເດີ. ດຽວປ້າບົວຊິຍົກ. ປານນີ້ນະ ຄົງຊິເມື່ອຍແອແລ່ເຕັມທີ່ແລ້ວຈ້ະ. ສຸດຍອດຈ້ະ ຄົນນັ້ນຂະຫຍັນນະ ບໍ່ມີໃຜທໍ່. ດຽວນີ້ຄືບໍ່ຄ່ອຍໄດ້ຍິນວ່າອ່ອນໆແອດໆປານໃດເນາະ ສຸຂະພາບນະເນາະ. ນ້ອຍກໍໄປແຈກໄວ້ອີກແລ້ວ. ເອີ ດີໃຈນຳຈ້າ. ໄປ ຊິມາຍິງອີ່ຫຍັງ? ໂອ້ ໂທແລ້ວບໍ່ຂຶ້ນ ໂທນັ້ນກໍບໍ່ຂຶ້ນເລີຍນະ. ມີຂຶ້ນ ແຕ່ມັນຂຶ້ນມາມື້ອື່ນພຸ້ນແຫຼະ. ພີ່ນ້ອງເອີຍ ບອກກັນເດີ ບວກວ່າ ອຸ້ຍ ບໍ່ໄດ້ເຮັດໄວ້ເດີ ບອກວ່າເດ້. ກາດຢາກຊີມແຫຼະເຈົ້າ ກຳລັງຕຽມໝ້ຽງ ກຳລັງຕຽມໝ້ຽງກັນຈ້ະພີ່ນ້ອງ. ໂອ້ຍ ສະທ້ອນແສງ 5 ໂລ ໂອ້ຍ 5 ໂລ. ບອກແລ້ວຢູ່ວ່າເສັ້ນນ້ອຍ ຊີມໄດ້ 5 ໂລ ບອກ ມາ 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 ແກະໝ້ຽງເຂົ້າປຸ້ນກ່ອນພີ່ນ້ອງ. ບໍ່ໄດ້ເຮັດແນວໜຶ່ງກໍຕ້ອງເຮັດແນວໜຶ່ງລະ ມາທັງທີລະເນາະ. ໂອ້ ພີ່ນ້ອງ ພໍ່ໃຫຍ່ພອນເອົາມາແລ້ວ ໃສ່ໂລດເດີ ພໍ່ໃຫຍ່ພອນນະພີ່ນ້ອງ. ເພິ່ນວ່າຊີມເບິ່ງ ເພິ່ນວ່າຊີມເບິ່ງກ່ອນ. ອ້າວ ຈວດ ພໍ່ໃຫຍ່ພອນ. ມາກໍໄດ້ເວລາກິນພໍດີພີ່ນ້ອງ. ສຸດຍອດ ສຸດຍອດ ຈ້າ ຈ້າ ຈ້າ. ແຊບໆ ມາເດີພີ່ນ້ອງ ມາເດີ ມາເດີ ມາເດີ. ກິນເຂົ້າປຸ້ນເຮືອນເຈ້ສີ ມື້ນີ້ຊຸມແຊວກັນຢູ່ນີ້ ຢູ່ບ້ານເພິ່ນ. ແປເຂົ້າກວດແກແມ່ມາອ່ານ ມາເດີພີ່ນ້ອງເດີ ມາເດີ. ແຊບຫຼາຍ ແຊບຫຼາຍໂລດແຫຼະ. ມືເຮັດໄດ້ຫັ້ນ ແລ້ວກໍແມ່ນໃສ່ກັນໂລດນະ. ນ້ຳເຂົ້າປຸ້ນນະ ກໍແຄ່ກິນກໍກິນຂາດແລ້ວພີ່ນ້ອງເອີຍ. ຫອມ ຫອມອີ່ຫຼີ. ຫອມທະລຸຈໍພີ່ນ້ອງ. ຢາກໃຫ້ພີ່ນ້ອງໄດ້ກິນນຳເດ້. ນ້ຳລາຍໄຫຼເລີຍແຫຼະ ຖ້າໄດ້ກິນ. ແມ່ໃສ່ເນື້ອໃສ່ເສັ້ນເຂົ້າໄປແລ້ວກໍເປັນຕາກິນແທ້ໆ. ກົວຕົວຢູ່ ເປັນຕາແຊບແທ້ໆ. ໂອ້ ເຮັດໃຫ້ກິນກໍເປັນຫວັດ ເປັນຫຍັງເຂົາເລີຍຊິຕາຍ ເຂົາກິນຢາ. ເຊື່ອຝີມືປ້ານີຈ້ະ. ເອີຍ ມາຊີມກ່ອນ ຢ່າເວົ້າເຊື່ອ. ໂອ້ໂຫ ກິນແບບແຊບໆ. ບັດເພິ່ນເຢັນນີ້ແຮງອອກສີອົງຕົງນີ້ແຫຼະນີ້ເນາະ. ເອົາກິນໄປກັບຊ່ວຍກັນເດີ. ເອົານ້ອງອ່ານ ເອົາ ກິນເຂົ້າປຸ້ນຕ້ອງກິນໃສ່ຖ້ວຍແມ່ນ ມັນຈັ່ງສະໃຈ. ມາເດີພີ່ນ້ອງເດີ ມາເດີ. ຈ້າ ຈ້າ ໃຫ້ອາຕີ້ກິນເພື່ອພີ່ເພື່ອນ້ອງເດີ. ມາເດີຈ້າ. ມື້ອື່ນນີ້ກະຈະບໍ່ມີເວລາກິນ. ຊິຈວດບໍ່ມື້ອື່ນນັ້ນ? ຈ້າ ມື້ອື່ນຈວດຈ້າ. ຈ້າ ແມ່ນ ໂດຍ ໂດຍ. ມາ ມາເດີ. ແຕ່ມີແຕ່ອັນໝໍລຳເລື່ອງຢ່າງດຽວບໍ່ມື້ອື່ນນະ? ກໍສຸດຍອດເລີຍຈ້ະ. ໝໍລຳເລື່ອງບ້ານຕິວຂຶ້ນແລ້ວ. ພໍດີມານີ້ ເຮົາຊິມານອນເຮືອນກັນລຸ້ນ. ອໍ ວ້າວ ມີບ້ານນາວ ມີບ້ານກິນ. ກິນເຂົ້າປຸ້ນກໍຕ້ອງກັດກະປິກັບພິກເນາະພີ່ນ້ອງ ແມ່ນ. ຂາດບໍ່ໄດ້. ອຸ້ຍ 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 ພັດຊິໂປະ. ເອົາອີກແລ້ວ ອີກຄົນແລ້ວ. ຕ້ອງພັບໄວ້ແລ້ວ ສົ້ນສາດນີ້ນະ. ບໍ່ເຮີ້ຍ ເອົາມາໃຫ້ມັນລະດັບຂອບນີ້ ບໍ່ຕ້ອງໃຫ້ມັນເຫຼື້ອມໄປພຸ້ນຫັ້ນເດ້. ໃຜກໍຢາກພາດກັບສົ້ນສາດ. ນີ້ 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 ແມ່ນ. ມື້ອື່ນຈັ່ງເຮັດໃໝ່ເລີຍ. ຕ້ອງໃຫ້ມັນເຫັນຂອບຕຽງເນາະ. ອັນນີ້ຫຼອກຄົນເດ້. ໂອເຄຈ້າພີ່ນ້ອງ ມາ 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 ປ້າບົວກະຊິຍາວຄືກັນຈ້າ. ປ້າບົວກະຊິຈວດຄືກັນພີ່ນ້ອງ ເຫັນແລ້ວ ໂອ້ຍ ນ້ຳລາຍໄຫຼຢູ່. ເປັນຕາແຊບແຮງພີ່ນ້ອງເອີຍ. ຫາເຂົ້າມາຢ່າງດີແລ້ວ ມື້ນີ້ໄປກິນຕອນເຊົ້າ. ແນວນັ້ນບໍ່? ຈ້າ. ເນາະ ມື້ນັ້ນເຂົາພູດໃຫ້ມັນຊິເຢັນແດ່ຈັກໜ້ອຍ. ແມ່ນບໍ່? ອີຫຍັງຂອງໃຜນີ້ນະ? ຂອງຊິໃສ່ຂະຫຍະ ຂອງເອື້ອຍ ຂອງ ຈັກເດ້. ເອົາໄປຈົກຕົວຢ່າງເຂົາເຈົ້າ ເອົາໄປຈົກໃສ່ ຍົມພີ່ນ້ອງ ຍົມ. ກິນເຂົ້ານຳເຂົາຢາກໄປຫັ້ນ. ມາຫັ້ນກໍຊິບໍ່ຮຸກລົງເດ້ຫັ້ນ. ນອກຈາກຊິມາເມື່ອຍຄືມື້ວານນີ້. ຊິໄປຊອງເຂົ້າໄປໂກງເນາະ. ກິນອັນແກງໜໍ່ໄມ້ແລ້ວ ມື້ວານນີ້ເມື່ອຍ. ມື້ກັນແລ້ວຕອນກິນເຂົ້າເມື່ອຍ ເມື່ອຍ. ກິນແນວສະແດງລົງເດີ. ບໍ່ມີຕີນເລີຍ. ຂ້ອຍຄືກັນ ຊ່ວງອັນແລງໆນະ ເປັນເມື່ອຍຕ້ອຍໆຢູ່. ກໍຕ້ອຍຢູ່ ຂ້ອຍຄືກັນ. ຂ້ອຍທຳງານວຽກເລີຍ. ເຮົາເຮັດແຕ່ວຽກ ເມື່ອຍທາງຂອງໄທ ເມື່ອຍແລ້ວ ແລ້ວມັນປວດໂຕ. ນີ້ເອງນະ ຈົນປວດ ອັນນີ້ເອງທາງຄືກັນ ບໍ່ໄປທາງ. ພະນັກເອີຍ ມື້ນີ້ໄດ້ ພະນັກມາກັບມື້ນີ້ໄດ້ສອງວົງເລີຍເດີຈ້າ. ສອງວົງ ທຸກຄົນຄ່ະ. ບໍ່ບົ່ງນ້ຳ ເອີ້ນລວມເລີຍຄ່ະ. ມື້ນີ້ໄດ້ສອງວົງ ມື້ຊິໄດ້ແປດວົງ. ຄືວ່ານະ ນັບປ້າບົວນຳເດີ ມື້ອື່ນນັ້ນເດີ. ປ້າບົວກໍຊິມາຈວດເດີ ມື້ອື່ນນັ້ນ. ຖ້າມີມື້ນີ້ມີແຕ່ຈວດ ບໍ່ມີເວລາກິນ. ຮະ ມາ ມາ. ໄປໆ ພີ່ນ້ອງ ອຳລາພາຈາກລະພີ່ນ້ອງ. ຕິດຕາມຄລິບໜ້າເດີພີ່ນ້ອງເດີ. ຂອບຄຸນ ຂອບຄຸນເດີທີ່ເຂົ້າມາຮັບຊົມ ຂອບຄຸນທຸກກຳລັງໃຈນະພີ່ນ້ອງ. ໄປລະພີ່ນ້ອງ ສະຫວັດດີຄັບຜົມ. ອີຫຍັງອັນນີ້ນະ? ໃຫ້ເຂົາປິດກ້ອງ. ປິດກ້ອງພໍດີກັນ ກ້ອງອ້າໂລດ. ໃຫ້ມັນຫວານ. ພິກກະບໍ່ເຜັດ ພິກອ່ອນເນາະ ພໍດີກິນ. ມັນມາພິກປີນ ໂອ້ຍ ມານຳດອກໄມ້ນະ ໝາກຂາວໆນະເຜັດ. ເຕັມຖ້ວຍຈ້າພີ່ນ້ອງ ເຕັມຖ້ວຍຈ້າ. ແຊບຫຼາຍ ແຄ່ກິນຈ້າ. ໂອ້ຍ ເມັດກະຖິນເຂົ້າໄປອີກເນາະເຮີ້ຍເນາະ. ໂອ້ຍ ຍົວໆ ຈ້າພີ່ນ້ອງເອີຍ ມາເດີ ມາເດີ ມາເດີ. ກິນເຂົ້າ ແຕ່ລະຄົນແຊບໆ ກັນຈ້ະ ປ້າບົວກະຊິແຊບຄືກັນນະຈ້ະ. ເກັບອັນພາບບັນຍາກາດຊຸມແຊວກິນເຂົ້າປຸ້ນບ້ານເຈ້ສີໄວ້ສ່ຳນີ້ກ່ອນເດີຈ້ະພີ່ນ້ອງ. ພົບກັນຄລິບໜ້າຈ້າ ໄປລະຄ່ະ.